ຊິພາກັນລົງມາແມ່ນບໍ່? ມາ. ມີເປົ້າໝາຍຄິດວ່າຊິໄປຢູ່ໃສ ອ້າຍເກດ ມື້ນີ້? ເປົ້າໝາຍບໍ່? ແມ່ນ ແຕ່ວ່າບໍ່ມາຢູ່ນີ້ນະ. ຖ້າບໍ່ມາຢູ່ນີ້ ກໍຄິດວ່າຊິພາເພິ່ນໄປເກັບໝາກກາເຟ. ໂອ້ ເກັບໝາກກາເຟຢູ່ບ້ານເຮົາບໍ່? ຢູ່ທາງພຸ້ນແຫຼະ ປາກຊ່ອງແດນໜາວ. ໂອ້ ແມ່ນ. ແຕ່ວ່າໄດ້ເທົ່າໃດກໍຢ່າ ຊ້ຳຮອດຍາມເຮັດນາລະມາ. ແຕ່ກໍມາ. ມາ. ເພາະວ່າ ແຕ່ວ່າໃນໃຈນີ້ ລົດໄຖນີ້ຈັ່ງໃດກໍເອົາໃຫ້ໄດ້. ແມ່ນ ແຕ່ວ່າໄດ້ ຈາກນີ້ໄປຫາດົງນາໄປ ຍ່າງບໍ່ໄດ້ເປັນຊຸດກໍເອົາຊຸດລົງຕົມກໍຍັງດີເນາະ. ຍັງດີ. ແມ່ນ ພີ່ນ້ອງ ແມ່ນແຫຼະເນາະ ຖ້າເຮົາມີເປົ້າໝາຍຕັ້ງໃຈນະ ບໍ່ເໜືອຄວາມສາມາດ ຄວາມຕັ້ງໃຈ ເຮົາທໍ້ໄດ້ ແຕ່ຢ່າຖອຍ. ຕູ້ຄຳເຄີຍທໍ້ໄດ໋ ທໍ້ ແຕ່ມືໃໝ່ມັນກະ ທໍ້ແຫຼະ ເລື່ອງທໍ້ ຄວາມທໍ້. ໂອ້ຍ ຄວາມ ເລື່ອງຄວາມທໍ້ນີ້ ເຮົາ ມັນເຂົ້າມາທຸກນາທີ. ແມ່ນ ແຕ່ມັນກໍບໍ່ເຂົ້າມາຕະຫຼອດ. ບໍ່ເຂົ້າມາຕະຫຼອດ. ດີໃຈ ຢູ່ໄດ້ຮອດມື້ບໍ່ ອ້າຍເກດ ມື້ນີ້? ຮອດບໍ່ມື້? ບໍ່ຮອດ. ແມ່ນ. ຕູ້ຄຳ ປັນສຸກ ຄົນສູ້ຊີວິດ ຜ່ານມໍລະສຸມ ທ້ອງທັບລົງໃນໃຈ ເຈີເລື່ອງຮ້າຍ ແທບໄມ່ເຫຼືອເຮ່ຽວແຮງ ແຕ່ຫົວໃຈຍັງໄມ່ແພ້ ໄມ່ເຄີຍສິ້ນແສງ. ສະບາຍດີ ອ້າຍເກດມະນີເນາະ ພີ່ນ້ອງເອີຍ ເຈີກັນໄດ້ເນາະ ຕູ້ຄຳກັບອ້າຍເກດມະນີ ເຮົາບໍ່ໄດ້ໄກກັນເນາະ ຈາກໝ່ອງຢູ່ ຢູ່ຄົນລະຝັ່ງກັບອ້າຍເກດນີ້ເນາະ ຕູ້ຄຳຢູ່ຝັ່ງນັ້ນ ແຕ່ວົນມາເສັ້ນທາງຢູ່ໄທນີ້ກໍຄືເວົ້າຫັ້ນແຫຼະ ພີ່ນ້ອງເອີຍເນາະ. ເອົາ ກ່ອນອື່ນກະກາບທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງໝູ່ເພື່ອນເບິດທຸກຄົນທຸກທ່ານ ບໍ່ວ່າຊິເປັນ FC ຝັ່ງໄທຝັ່ງລາວ ຫຼື ຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບຕູ້ຄຳປັນສຸກ ພີ່ນ້ອງເອີຍເນາະ. ມື້ນີ້ພີ່ນ້ອງເອີຍເນາະ ກໍໄດ້ມາຫາ ຫຼືວ່າມາຮອດອ້າຍເກດມະນີຢ່າງເປັນທາງການ. FC ກໍແນະນຳເຫັນດີນຳເນາະ ມາຫຼິ້ນມາຢ້ຽມມາຢາມນຳອ້າຍເກດມະນີ ພີ່ນ້ອງເອີຍເນາະ. ຢາກເຫັນການເປັນຢູ່ຂອງເພິ່ນ ແລະ ກໍໄດ້ມາເຫັນໂຮງງານເພິ່ນກໍ ໂອ້ ບັກໃຫຍ່ ພີ່ນ້ອງເອີຍເນາະ ແລະ ເປັນໂຮງງານໃຫຍ່ກວ່າໝູ່ໃນພຸດທະມົນທົນສາຍ 3 ນີ້ ພີ່ນ້ອງເອີຍເນາະ ແລະ ຢູ່ເຂດນີ້ຫັ້ນນະເນາະ ແມ່ນບໍ່ ອ້າຍເກດມະນີ? ແມ່ນ. ບໍລິສັດໃຫຍ່ທີ່ສຸດ. ບໍລິສັດໃຫຍ່ສຸດເນາະ. ແມ່ນ. ແລ້ວກະຖືໂອກາດນີ້ມາທຳຄວາມສະໜິດຄວາມຜູກພັນກັນກັບອ້າຍເກດ ເພາະວ່າເຮົາກໍຮູ້ຈັກກັນໃນທາງຊ່ອງ ແລ້ວກະໃນລາຍຊື່ ເພາະວ່າຍັງບໍ່ໄດ້ເຫັນຕົວຈິງ ເຫັນຕົວຈິງແລ້ວກະຍັງເທ່ຢູ່ ພີ່ນ້ອງເອີຍເນາະ. ແຕ່ງໂຕໃສ່ຊຸດສູດຈັກໜ່ອຍນີ້ ໂອ້ຍ ໂອເຄເລີຍ ພີ່ນ້ອງເອີຍເນາະ ຜ່ານ. ແລະ ຫຼາຍຄົນກໍທີ່ວ່າຕອນແລກບໍ່ຢາກເຊື່ອເນາະ ບໍ່ຢາກເຊື່ອອ້າຍເກດມະນີ ໂອ້ ຢ້ານຕົວະນ້ອງມະນາວເດ້ ເພິ່ນວ່າເນາະ. ໄດ້ເຫັນອ້າຍເກດມະນີພິສູດຫຼາຍສິ່ງຫຼາຍຢ່າງແລ້ວ ພາຍໃນ 2 ອາທິດເນາະ. ແມ່ນ. 2 ອາທິດຄື 14 ມື້ ພີ່ນ້ອງເອີຍເນາະ. ຕູ້ຄຳກໍຕິດຕາມ 2 ອາທິດ. ຕິດຕາມຢູ່ ເພາະວ່າຊ່ວງອ້າຍເກດເມືອ ຕູ້ຄຳກໍຢູ່ພີ້ ບັດກໍຍັງບໍ່ໄດ້ເບິດຕອນນັ້ນເນາະ ພີ່ນ້ອງເອີຍເນາະ. ບໍ່ແມ່ນວ່າແຕ່ FC ພີ່ນ້ອງ ນ້ອງມະນາວກໍຄືກັນໄດ໋. ເພາະວ່າຕູ້ຄຳນີ້ຈະຢູ່ໃກ້ຊິດນ້ອງມະນາວມາກທີ່ສຸດເນາະ ຕອນທີ່ຢູ່ບ້ານ. ນ້ອງມະນາວນີ້ກໍໄປນາຕູ້ຄຳດຸ ຊ່ວງດຳນາກໍໄປດຳນາຊ່ອຍ. ແມ່ຕູ້ຄຳກໍຖາມເວົ້າຫຍອກເພິ່ນຫັ້ນແຫຼະ ແຊວເພິ່ນ ແຕ່ເພິ່ນກໍບໍ່ໄດ້ເຊື່ອໄດ໋ ອ້າຍເກດເອີຍ. ເພິ່ນວ່າ ໂອ້ຍ ບໍ່ເຊື່ອລາວດອກ ລາວຊິມາມັກຄົນຄືເຮົາບໍ່ ເພິ່ນວ່າຫັ້ນນະ. ເພິ່ນບອກກັບແມ່ຕູ້ຄຳຫັ້ນນະ ລາວເວົ້າໃຫ້ກຳລັງໃຈເຮົາຊື່ໆ ລາວບໍ່ມັກເຮົາດອກ ລາວກໍຮູ້ວ່າເຮົາເປັນແນວໃດວ່າຊັ້ນ. ໂຕເປັນຫຍັງ ລາວວ່າ ອີ່ພໍ່ ໂຕກໍເຮັດວຽກເຮັດງານໄດ້ຢູ່ໄດ໋ ລາວວ່າ. ພໍ່ຕູ້ຄຳວ່າ ຖ້າວ່າລາວມາອີ່ຫຼີນີ້ ນ້ອງມະນາວຊິເອົາບໍ່? ເພິ່ນກໍຍິ້ມ ເພິ່ນບໍ່ຕອບ ເພິ່ນກໍຍິ້ມໄດ໋ ເພິ່ນກໍຍິ້ມ ເພິ່ນກໍຫົວ ເພິ່ນກໍຕອບພໍ່ຕູ້ຄຳວ່າ ໂອ້ຍ ລາວບໍ່ເອົາເຮົາດອກ. ແຄ່ນີ້ແຫຼະພີ່ນ້ອງເອີຍເນາະ. ແລ້ວກະເວົ້າເລື່ອງອື່ນໄປ ເວົ້ານອກຫົວມ່ວນໄປເນາະພີ່ນ້ອງ. ນັ້ນແຫຼະພີ່ນ້ອງ ກະຄືທຸກຄົນໄດ້ຮູ້ໄດ້ເຫັນແລ້ວເນາະ ອ້າຍເກດມະນີກໍເມືອຮອດບ້ານເຮົາ ແລ້ວກໍພາເພິ່ນເມືອຮອດບ້ານເຈົ້າພຸ້ນແຫຼະເນາະ. ແມ່ນ. ພີ່ນ້ອງເອີຍ ພາເມືອຮອດບ້ານ ເມືອຢ້ຽມເມືອຢາມທາງນັ້ນ ແຕ່ທາງນັ້ນກໍຜູກແຂນຕ້ອນຮັບເອົາຢ່າງດີໄດ໋ພີ່ນ້ອງເນາະ ຕາມທີ່ເຮົາໄດ້ຕິດຕາມຄລິບຕູ້ສິດນັ້ນແຫຼະພີ່ນ້ອງເອີຍ. ແລ້ວມື້ນີ້ຕູ້ຄຳກໍມາຮອດເຖິງເພິ່ນເລີຍ ອ້າຍເກດມະນີ ເປັນຈັ່ງໃດ ເຫັນຕົວຈິງຂ້ອຍແລ້ວເປັນຈັ່ງໃດອ້າຍເກດ? ເພິ່ນກໍທຳມະດານະ ກັນເອງເນາະ. ກັນເອງ. ເພາະວ່າຕູ້ຄຳມານີ້ ຕູ້ຄຳບໍ່ໄດ້ຖືກຽດ ຄຸຍແບບສະໜິດກັນແບບ ຄືແຕ່ກ່ອນ ແມ່ນ ເໝືອນແບບວ່າເຮົານີ້ມີຄວາມຜູກພັນກັນມາກ່ອນຫັ້ນນະ ມີແນ່ນອນພີ່ນ້ອງເນາະ ມີ ອາດຈະເປັນຊາດທີ່ແລ້ວ ເຮົາອາດຈະໄດ້ເປັນພີ່ເປັນນ້ອງ ເປັນພໍ່ເປັນແມ່ກັນກໍມີ ເຮົາບໍ່ມີຄວາມບັງເອີນໃນໂລກນີ້ ແມ່ນແລ້ວ ບໍ່ມີຄວາມບັງເອີນທີ່ຈະໄດ້ມານັ່ງຄຸຍນັ່ງເວົ້ານຳກັນແບບນີ້ເນາະ ກິນເຂົ້າຮ່ວມພາ ເຮັດປາຮ່ວມຕ້ອນກັນ ໂລກນີ້ບໍ່ມີຄຳວ່າບັງເອີນ ຖ້າວ່າບັງເອີນນີ້ຄື ຕູ້ຄຳກັບອ້າຍເກດມະນີນີ້ໄປເຈີກັນຢູ່ພູເກັດ ໂດຍທີ່ບໍ່ໄດ້ນັດໝາຍເນາະ ແມ່ນໆ ເອົ້າ ບັງເອີນແທ້ ມາເຈີກັນຢູ່ພູເກັດ ຄືບໍ່ໄດ້ນັດໝາຍ ນັ້ນແຫຼະຄືບັງເອີນພີ່ນ້ອງ ແມ່ນ ອັນນີ້ນີ້ຄືພົມລິຂິດ ຫຼືວ່າບຸນວາສະໜາກຳເວນເນາະ ທີ່ເຮົາມີຕໍ່ກັນ ແມ່ນແລ້ວນະ ພີ່ນ້ອງເອີຍ ເຮົາຖືວ່າເປັນຈັ່ງຊັ້ນ ແມ່ນອີ່ຫຼີໄດ໋ ຕູ້ຄຳ ຂ້ອຍເຊື່ອແນວນີ້ໄດ໋ ອ້າຍເກດມະນີເອີຍ ຂ້ອຍກໍເຊື່ອຄືກັນ ເອີ ຂ້ອຍເຊື່ອແນວນີ້ ຄົນເຮົານີ້ ເພາະວ່າສິ່ງສັກສິດບໍ່ມີໃຜເຫັນ ແມ່ນ ເຮົາບໍ່ມີໃຜເຫັນນອກຈາກ ແຕ່ວ່າມີຈິງ ມີຈິງແນ່ນອນ ເອົ້າ ພີ່ນ້ອງ ຊິກັບເດືອນໃດນີ້? ຄຳເວົ້າກັບເພິ່ນວ່າມານີ້ 3 ເດືອນ ເພາະວ່າທາງນັ້ນແລ້ວວຽກ ທາງນີ້ແລ້ວວຽກ ເພິ່ນຊິມາຫາກັນເດ້ ຄື ກໍຈັ່ງຊິໄດ້ເມືອ ແຕ່ວ່າຂ້ອຍນີ້ຊິໄດ້ເມືອກ່ອນ ເມືອຕຽມ ໂອ້ ຖືວ່າມີນັດໝາຍ ແມ່ນ ມີເປົ້າໝາຍວ່າຊິໄດ້ແຕ່ງງານກັນບໍ່ນີ້? ແມ່ນ ໂອ້ ພີ່ນ້ອງເອີຍເນາະ 2 ເດືອນ 3 ເດືອນນີ້ກໍພໍດີເລີຍ ຕູ້ຄຳກໍບັດເບິດພໍດີ ກໍພໍດີໄດ້ເມືອຮ່ວມງານກັນເນາະ ແມ່ນ ໂອ້ ຄືລົງມານີ້ ອ້າຍເກດມະນີລົງມານີ້ ບໍ່ແມ່ນວ່າລົງມາຫຍັງໃດ ຄືເຫັນຫັ້ນແຫຼະ ຊ່ວງນີ້ກໍກ່ຽວເຂົ້າກ່ຽວນ້ຳ ກ່ຽວເຂົ້າ ມັນຍັງມີວຽກງານຫຼາຍເນາະ ແຕ່ວ່າຢູ່ຄອບຄົວຕົວເອງກໍມີໜ້ອຍດຽວ ເຂົ້າບໍ່ໄດ້ ຄັນວ່າຝົນຢຸດບໍ່ຕົກນີ້ກໍຄືວ່າ ໂອ້ຍ ແລ້ວແຕ່ດົນແລ້ວລະ ແລ້ວໄວເນາະ ແລ້ວ ແຕ່ວ່າມີເປົ້າໝາຍນັດກັນໄວ້ນີ້ຄື 3 ເດືອນເນາະ ເກດມະນີເນາະ 3 ເດືອນ ຈັ່ງພໍຈັ່ງເຫັນທາງຕູ້ສິດເພິ່ນມີ FC ເນາະ ຊື້ກ່ອງໂຟມຫັ້ນນະ ເກດມະນີເບິ່ງຢູ່ບໍ່? ເບິ່ງ ເອີ ກ່ອງໂຟມແບບຊິຈັດງານນະເນາະ ແຕ່ວ່າຕູ້ຄຳບໍ່ຮູ້ວ່າຊິຈັດງານມື້ໃດເນາະ ວ່າຕູ້ຄຳກໍຕິດຕາມເບິ່ງຕູ້ສິດ ກໍເບິ່ງແດ່ບໍ່ເບິ່ງແດ່ ເພາະວ່າເຮົາກໍເຮັດວຽກເຮັດງານນຳຫັ້ນນະ ກໍຄິດວ່າ ເອົ້າ ເພິ່ນຊິໄດ້ແຕ່ງກັນຢູ່ບໍ່ ເພິ່ນມາຕຸກັນແດ່ບໍ່ຫັ້ນນະ ເພາະວ່າເຮົາບໍ່ເຫັນເດ້ ຄືວ່າຕອນແລກວ່າຊິມາຕຸກັນເນາະ ແມ່ນ ແຕ່ວ່າມັນຢູ່ໃນຊ່ວງຄາວຽກ ໜ້າຝົນ ໄປຍາກ ອີກຢ່າງເຮືອນນ້ອງມະນາວກໍຄືທຸກຄົນເຫັນນັ້ນແຫຼະ ຍາມຝົນນີ້ ເຫັນບໍ່ ເຮືອນທາງນັ້ນນະ ນ້ຳຊິໄຫຼລົງພີ້ໄປເດ້ ນ້ຳໄຫຼ ໄຫຼຜ່ານເຮືອນ ຜ່ານຕາລ່າງນ້ອງມະນາວມາ ເຊິ່ງມັນທຳໃຫ້ມັນບວມເລີຍເນາະ ມັນບວມພີ່ນ້ອງ ເຮືອນນ້ອງມະນາວກໍອຽງເດ້ ຮູ້ສຶກວ່າອຽງລົງແຕ່ລະປີ ເພາະວ່າ ນ້ຳໃສ່ຄາເຮືອນຫຼັງຢູ່ຂ້າງຫຼັງນັ້ນກໍໄຫຼເຂົ້າມາພີ້ ໄຫຼເຂົ້າມາກະດ້າງ ນ້ຳໃສ່ຄາຕົວເອງຕົກລົງໄປອີກ ມັນກໍເລີຍເຂົ້າມາ ບໍ່ໄດ້ເວົ້າເລີຍ ຖ້າຝົນຕົກໜັກໆນີ້ ທາງເສັ້ນນັ້ນນະ ຊ່ຳຫ້ວຍພີ່ນ້ອງ ຊ່ຳຫ້ວຍ ທາງເສັ້ນນັ້ນ ຕັ້ງແຕ່ໃດມາແລ້ວ ບໍ່ແມ່ນວ່າຕັ້ງນັ້ນດອກ ຕັ້ງແຕ່ຕູ້ຄຳຍັງນ້ອຍໆ ກໍທາງເສັ້ນນັ້ນນະ ເປັນຮ່ອງເລີຍ ເປັນທາງຜ່ານນ້ຳ ຂ້ອຍເມືອມື້ນີ້ເທື່ອໜຶ່ງແລ້ວໃດ ນ້ຳຜ່ານ ນ້ຳບໍ່ ຜ່ານນະ ພຽງພີ້ ເຫັນບໍ່ພີ່ນ້ອງ ເພາະວ່າຕູ້ຄຳກໍ ເຮືອນຕູ້ຄຳກໍຢູ່ແຖວນັ້ນເນາະ ເພາະວ່າມັນກໍບໍ່ມີການປັບປ່ຽນ ເພາະວ່າເພິ່ນເທປູນນັ້ນກໍແຕ່ໜ້າວັດຊື່ໆເນາະ ແມ່ນ ແຕ່ໜ້າວັດ ແຕ່ໜ້າວັດ ອອກທາງໃຫຍ່ພີ່ນ້ອງເອີຍເນາະ ອ້າຍເກດມະນີເພິ່ນໄດ້ເມືອເຫັນໝົດແລ້ວ ເມືອກໍເປັນຈັ່ງໃດ ບ້ານໂຄກໃຫຍ່ ອ້າຍເກດມະນີເມືອ ມີຄົນມາຫຼິ້ນນຳຫຼາຍບໍ່? ແຖວບ້ານຮູ້ຈັກບໍ່? ກໍມີເພິ່ນມາຫຼິ້ນນຳຢູ່ ແຕ່ວ່າສ່ວນຫຼາຍກໍມີແຕ່ນີ້ແຫຼະ ຢູທູບເບີເພິ່ນນີ້ ຢູທູບເບີຈັກຊ່ອງມາຖ່າຍ? ກໍມີ ຂ້ອຍກໍບໍ່ຮູ້ຊື່ເພິ່ນປານໃດເນາະ ຮູ້ຊື່ແຕ່ມີເອື້ອຍໄດ້ ແລ້ວກໍມຸກດາວັນ ແລ້ວກໍມີໃຜອີກຜູ້ໜຶ່ງເພິ່ນມາ ແຕ່ວ່າສ່ວນມາກນີ້ກໍຄືລຸງສິດ ຕູ້ສິດເນາະ ແມ່ນ ແມ່ນພີ່ນ້ອງ ເພາະວ່າຕູ້ຄຳ ຕູ້ສິດ ສາວກຶມເນີ້ຍ ຈະຫຼັກໆເລີຍເນາະ ກັບນ້ອງມະນາວ ຖ້າຕູ້ຄຳບໍ່ຢູ່ຕູ້ສິດ ຖ້າຕູ້ສິດບໍ່ຢູ່ຕູ້ຄຳ ກໍຄອຍໃຫ້ກຳລັງໃຈກັນ ແລະແບ່ງປັນ ຖ້າວ່າ FC ໃຫ້ໄປຢ້ຽມໄປຢາມເຮົາກໍໄປເນາະ ແມ່ນ ຊ່ວງແລກກໍຫຼາຍຄົນກໍຄືຊິເຫັນ ແລ້ວກໍຕິດຕາມກັນຢູ່ດອກພີ່ນ້ອງເອີຍເນາະ ວ່າຕູ້ສີນັ້ນໄປຫຼິ້ນນຳເພິ່ນ ຕູ້ສີ ໂອ້ ຕູ້ສີໄປຫຼິ້ນເພິ່ນຢູ່ບໍ່? ໄປຫຼິ້ນນຳເພິ່ນຢູ່ ແມ່ພາໄປ ໄປຢ້ຽມເບິ່ງຜູ້ເພິ່ນປ່ວຍນະ ປ້າເນາະ ປ້າ ນັ້ນແຫຼະ ໂອ້ ເອີ ແມ່ນແຫຼະ ເຫັນ ພາເພິ່ນ ແລ້ວກໍຜູ້ນັ້ນເພິ່ນກໍມາຫຼິ້ນນຳອີກ ຜູ້ໃດໜໍ ຜົວ ເມຍເພິ່ນຊື່ມີນາ ມີນານະ ແຕ່ວ່າລືມຊື່ຜົວເພິ່ນ. ບ່າວຈິດ ນັ້ນນະ. ອໍ ມາຫຼິ້ນນຳ. ບ່າວຈິດກໍເຮືອນໃກ້ກັນ ນະ. ເອີ ບ່າວຈິດ ເພິ່ນກໍເວົ້າຢູ່ວ່າໃກ້ກັນຢູ່ນີ້ ແຕ່ວ່າຂ້ອຍຍັງບໍ່ທັນໄດ້ຍ່າງໄປທາງນັ້ນ. ໂອ້ ຍັງບໍ່ເຫັນເຮືອນເພິ່ນ. ຍັງບໍ່ທັນໄດ້ໄປ. ເຮືອນແຖວຊອຍເຮືອນຂ້ອຍກໍຍັງບໍ່ໄດ້ຍ່າງໄປດອກ. ຍັງບໍ່ທັນໄດ້ໄປ. ຍ່າງລົງໄປໃນເຮືອນຕູ້ ເຮືອນບ່າວຈິດເນາະ ມັນກໍຊິມີທາງຂຶ້ນອີກຫັ້ນແຫຼະ ແຖວນັ້ນແຫຼະ ເຮືອນຂ້ອຍຢູ່ໂຊນນັ້ນ. ແຕ່ວ່າຕູ້ສິດນີ້ຢູ່ທາງເໜືອພີ່ນ້ອງ ແຕ່ວ່າຕູ້ຄຳຢູ່ໃຕ້. ແຕ່ວ່າເມືອເທື່ອນີ້ແຫຼະ ຊິຈະໄດ້ໄປຍ່າງ. ຮູ້ໝົດຢູ່ດອກ. ເມືອຄາວນີ້ຮູ້ ແຮ່ງຊິໄດ້ເຫັນກັນຕະຫຼອດ ເພາະວ່າທາງໄປນາຕູ້ຄຳກໍຜ່ານນານ້ອງມະນາວເນາະ ແລ້ວກໍມັນຢູ່ບ້ານດຽວກັນນະພີ່ນ້ອງ ແມ່ນບໍ່? ແມ່ນ. ມັນຊິໄປໃສຊິບໍ່ເຫັນກັນແມ່ນບໍ່? ແມ່ນແຫຼະນະ. ນີ້ແຫຼະ ຄືຈັ່ງຊີ້ແຫຼະພີ່ນ້ອງ ຈັ່ງວ່າຮັກແພງແບ່ງປັນກັນໄວ້ ເຮົາຄົນບ້ານດຽວກັນ ຖ້າຮ້າຍກັນຜິດກັນແລ້ວ ມັນຊິເບິ່ງໜ້າກັນຍາກ ເພາະວ່າເຮົາຕ້ອງເຫັນກັນເຈີກັນຢູ່ແລ້ວ ມັນບ້ານດຽວກັນເນາະ. ແມ່ນ. ຈັ່ງຊັ້ນໄດ໋ພີ່ນ້ອງເອີຍ ແລ້ວກະດີໃຈເນາະ ດີໃຈທີ່ວ່ານ້ອງມະນາວມາຮອດຈຸດນີ້ ຈະສ້າງຄອບຄົວພີ່ນ້ອງເອີຍເນາະ ເພາະວ່າຫຼາຍຄົນກໍຄືເຫັນນັ້ນແຫຼະເນາະ ຕິດຕາມຊີວິດການເປັນຢູ່ນ້ອງມະນາວ ແລ້ວກໍຈົນມີອ້າຍເກດມະນີເຂົ້າມາເປັນເສົາຫຼັກ ຫຼືວ່າເປັນຜູ້ນຳໃຫ້ຄອບຄົວນ້ອງມະນາວເດ້ພີ່ນ້ອງເອີຍ ຕໍ່ໄປບາດນີ້ເນາະ ອ້າຍເກດເນາະ. ແມ່ນ. ກັບນ້ອງເຕີ. ຕອນແລກເຮົາເບິ່ງຄລິບນະ ຕອນແລກຄືວ່າຊິພານ້ອງເຕີລົງມານຳເນາະ. ແມ່ນ ວ່າຊິພາມາ ໂທມາຖາມທາງນີ້ກ່ອນ ກ່ອນຊິພາມາ ເພິ່ນວ່າບໍ່ຮັບ. ຈະເປັດມາຜູ້ດຽວ. ທີນີ້ເນຍ ກັບເມືອຄາວນີ້ແຕ່ງການແຕ່ງງານເພິ່ນມາຮອດມາເຖິງກັນເດ້ ອ້າຍເກດມະນີມີແຜນຊິລົງມາພີ້ອີກບໍ່? ບໍ່ມາ. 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 ຢູ່ນີ້ໄດ໋ ຢູ່ນີ້. ແຕ່ວ່າໄປທາງອື່ນນະບໍ່ແນ່. ບໍ່ແນ່. ອ້າວ ເນາະພີ່ນ້ອງ ແມ່ນ ຕູ້ຄຳກໍມີຄວາມຄິດເຫັນແນວນີ້ພີ່ນ້ອງ ຕູ້ຄຳຄິດວ່າ ຫຼັງຈາກທີ່ອ້າຍເກດມະນີແຕ່ງງານເນາະ ຢາກຈະອອກຄວາມຄິດເຫັນໃຫ້ອ້າຍເກດມະນີແນວນີ້ພີ່ນ້ອງເອີຍເນາະ ເພາະວ່າຕູ້ຄຳນີ້ກະ ແຕ່ກ່ອນກັບພໍ່ແມ່ນີ້ເຄີຍເຮັດງານສວນ ສວນຜັກບຸ້ງ ສວນຫຍັງກໍແລ້ວແຕ່ເນາະ ແລ້ວແຕ່ ຢູ່ເປັນຄອບຄົວໄດ໋. ຢູ່ເປັນຄອບຄົວ. ແມ່ນ. ເຊິ່ງຫາຢູ່ຫາກິນນີ້ກໍງ່າຍ ຫາປູຫາປາສະດວກສະບາຍພີ່ນ້ອງ ຢູ່ປະທຸມນີ້ກະຍັງມີຍາດຕິພີ່ນ້ອງຕູ້ຄຳຢູ່ຫຼາຍ. ອ້າຍເກດມະນີເຄີຍເຫັນບໍ່ ອັນສວນຜັກບຸ້ງ ຖອນຜັກບຸ້ງມາເອົານີ້? ເຫັນ ເຄີຍເຫັນ. ເອີ ນັ້ນແຫຼະ ເມື່ອກ່ອນພໍ່ຕູ້ຄຳກໍຢູ່ແບບນັ້ນ. ກິໂລລະ 3 ບາດຕອນນັ້ນ ເພິ່ນໃຫ້ຕອນນັ້ນເນາະ ຈົກເໝົາ ຖອນຜັກບຸ້ງເໝົາ ແບບລາຍວັນນຳກໍມີ ຢູ່ແບບຄອບຄົວເລີຍ. ຕູ້ຄຳວ່າ ໂອ້ ຖ້າວ່າອ້າຍເກດມະນີສົນໃຈນີ້ ໂອ້ ຄັກຢູ່ໃດ໋ ນ້ອງມະນາວ ນ້ອງເຕີ ລົງມາເຮັດງານຢູ່ພີ້ ສາມຄົນເລີຍ. ແມ່ນນະ. ແມ່ນບໍ່ລະ? ແມ່ນ. ສົມມຸດວ່າໄດ້ວັນລະ 300 400 300 400 ນີ້ກໍຫ້ວຍ ເດືອນໜຶ່ງກໍຕົກເທົ່າໃດແມ່ນບໍ່? ເຮົາກໍເກັບຊະ. ເອີ. ໄດ້ຢູ່ແລ້ວ ລົດພໍໄດ້ເມື່ອຍໄຮ່ເຮັດນາ. ພໍໄດ້ເຮັດໄຮ່ເຮັດນາ. ຫາກມີຢູ່ແລ້ວແມ່ນບໍ່? ມີແຜນຢູ່ແລ້ວແມ່ນບໍ່? ມີແຜນຢູ່ແລ້ວ. ຖ້າວ່າເມື່ອແຫຼະ ຍັງບໍ່ໄດ້ລົດເນາະ ຍັງບໍ່ໄດ້ລົດ ຍັງບໍ່ມີ ໄປຫາທາງໃໝ່. ຍັງບໍ່ມີອຸປະກອນເຮັດນາແຫຼະ ເມື່ອແຕ່ງງານແຕ່ງຫຍັງ ເພິ່ນມາຈຸມາຮອດມາເຖິງກັນ ຖືກຕ້ອງຕາມກົດໝາຍແລ້ວກະຊິພາກັນລົງມາແມ່ນບໍ່? ມາ. ມີເປົ້າໝາຍຄິດວ່າຊິໄປຢູ່ໃສ ອ້າຍເກດມະນີ? ເປົ້າໝາຍບໍ່? ແມ່ນ ແຕ່ວ່າບໍ່ມາຢູ່ນີ້ນະ. ຖ້າບໍ່ມາຢູ່ນີ້ ກໍຄິດວ່າຊິພາເພິ່ນໄປເກັບໝາກກາເຟ. ໂອ້ ເກັບໝາກກາເຟຢູ່ບ້ານເຮົາບໍ່? ຢູ່ທາງພຸ້ນແຫຼະ ປາກຊ່ອງແດນໜາວ. ໂອ້ ແມ່ນ. ແຕ່ວ່າໄດ້ເທົ່າໃດກໍຢ່າ ຊ້ຳຮອດຍາມເຮັດນາລະມາ. ແຕ່ກໍມາ. ມາ. ເພາະວ່າ ແຕ່ວ່າໃນໃຈນີ້ ລົດໄຖນີ້ຈັ່ງໃດກໍເອົາໃຫ້ໄດ້. ແມ່ນ ແຕ່ວ່າໄດ້ ຈາກນີ້ໄປຫາດົງນາໄປ ຍັງບໍ່ໄດ້ເປັນຊຸດ ກໍເອົາຊຸດລົງຕົມກໍຍັງດີເນາະ. ຍັງດີ. ແມ່ນ ພີ່ນ້ອງ ແມ່ນແຫຼະເນາະ ຖ້າເຮົາມີເປົ້າໝາຍຕັ້ງໃຈນະ ບໍ່ເໜືອຄວາມສາມາດ ຄວາມຕັ້ງໃຈ ເຮົາທໍ້ໄດ້ ແຕ່ຢ່າຖອຍ. ຕູ້ຄຳເຄີຍທໍ້ໄດ໋ ທໍ້ ແຕ່ມືໃໝ່ມັນກະ ທໍ້ແຫຼະ ເລື່ອງທໍ້ ຄວາມທໍ້. ໂອ້ຍ ຄວາມ ເລື່ອງຄວາມທໍ້ນີ້ ເຮົາ ມັນເຂົ້າມາທຸກນາທີ. ແມ່ນ ແຕ່ມັນກໍບໍ່ເຂົ້າມາຕະຫຼອດ. ບໍ່ເຂົ້າມາຕະຫຼອດ. ດີໃຈ ຢູ່ໄດ້ຮອດມື້ບໍ່ ອ້າຍເກດມະນີ? ຮອດບໍ່ມື້? ບໍ່ຮອດ. ແນ່ ຄວາມເຮົາຢາກຮ້າຍ ຮອດບໍ່ມື້ ເວລາເຮົາຢາກຮ້າຍນີ້? ຂ້ອຍບໍ່ຮອດ. ແນ່ ບໍ່ຮອດ ພີ່ນ້ອງ ໃຜຄືກັນ ມັນຊິເຂົ້າມາຕະຫຼອດ ມື້ໜຶ່ງນີ້ບໍ່ຮູ້ເຂົ້າມາຈັກພັນເທື່ອເນາະ ອ້າຍເກດເນາະ. ແມ່ນ. ເອີ ຄວາມຢາກຮ້າຍ ຄວາມເຮົາທໍ້ນີ້ ແຕ່ກໍຢູ່ນຳເຮົາໄດ້ນານ. ນີ້ແຫຼະພີ່ນ້ອງເອີຍເນາະ ອ້າຍເກດນີ້ກໍມີແຜນ ມີເປົ້າໝາຍໄວ້ຢູ່ແລ້ວ. ແຕ່ກ່ອນກໍມີ FC ເພິ່ນແນະນຳໃຫ້ໄປເດ້ ນ້ອງມະນາວ ນ້ອງເຕີເນີ້ຍ ໄປເກັບກາເຟ ແຕ່ວ່າ ແມ່ນ ມັນຄົນເຮົາບໍ່ເຄີຍອອກໄປສູ່ໂລກແດນໄກ ບໍ່ມີຜູ້ນຳ ຊິໄປຈັ່ງໃດແມ່ນບໍ່? ໄປຈັ່ງໃດ? ຄືຈັ່ງວ່າຄືຕູ້ຄຳເນີ້ຍ ຢູ່ສວນກາເຟເນີ້ຍ ໄປໄດ້ ມີຕູ້ຄຳພາໄປເດ້ ຄືຈັ່ງຊີ້ເນີ້ຍ ຄາວເນີ້ຍ FC ຢາກເຫັນນ້ອງມະນາວກັບນ້ອງເຕີເນີ້ຍໄປເກັບກາເຟນີ້ນະ ຄາວນີ້ໄດ້ເຫັນແນ່ນອນ ຕູ້ຄຳຮັບປະກັນເລີຍວ່າໄດ້ໄປແນ່ນອນ ເພາະຫຍັງ? ນີ້ພີ່ນ້ອງ ເພາະມີອ້າຍເກດມະນີຜູ້ຊິນຳໄປ ແລະ ຖາມວ່າເຮັດໄດ້ບໍ່? ເລື່ອງເຮັດໄດ້ເນີ້ຍ ມັນເຮັດໄດ້ຢູ່ແລ້ວ ເຮັດໄດ້ຢູ່ແລ້ວ ຕອນນັ້ນທຸກຄົນກະມອງວ່າ ໂອ້ຍ ນ້ອງເຕີກໍໃຫຍ່ແລ້ວ ຄືບໍ່ໄປເຮັດ? ຄົນເຮົາຕ້ອງເຂົ້າໃຈວ່າ ມັນຕ້ອງມີຜູ້ນຳໄປ ມັນບໍ່ມີຜູ້ ອີກຢ່າງຄົນຢູ່ພຸ້ນນະ ຢູ່ສວນກາເຟກໍບໍ່ມີໃຜຮູ້ຈັກ ບໍ່ມີໃຜຮູ້ຈັກ ມັນຊິໄປແນວໃດແມ່ນບໍ່? ແມ່ນ ອັນນີ້ກໍເຂົ້າໃຈໃນມຸມຂອງນ້ອງເຕີເນາະ ຕູ້ຄຳເຂົ້າໃຈ ແຕ່ວ່າຕູ້ຄຳເວົ້າຫຍັງບໍ່ໄດ້ ດຽວຊິວ່າ ໂອ້ຍ ໂອ້ຍ ເຂົາ ມັນບໍ່ແມ່ນພີ່ນ້ອງ ເຮົາຕ້ອງເຂົ້າໃຈ ຕູ້ຄຳຄືກັນ ຄືຊິມາຫາອ້າຍເກດນີ້ ຖ້າບໍ່ມີຕົ້ນປາຍທາງປາຍເຫດນີ້ ມັນຊິມາໄດ້ບໍ່ນີ້? ມາບໍ່ໄດ້ ບໍ່ໄດ້ໃດ໋ພີ່ນ້ອງເອີຍ ເຫັນບໍ່? ມັນກໍຕ້ອງມີແນວທາງແບບນີ້ ພີ່ນ້ອງເອີຍເນາະ ການມາເຈີກັນ ນີ້ແຫຼະໝ່ອງທີ່ຕູ້ຄຳກັບອ້າຍເກດມະນີເຄີຍເຮັດບຸນຮ່ວມສ້າງ ທຳເວນທຳກຳຕໍ່ກັນແຕ່ຊາດທີ່ແລ້ວ ຢູ່ນີ້ແຫຼະພີ່ນ້ອງ ເນີ້ຍ ຢູ່ຕົງນີ້ແຫຼະ ເຖິງໄດ້ມາເຈີກັນຢູ່ນີ້ ອີ່ຫຼີ ຕູ້ຄຳເຊື່ອແນວນີ້ພີ່ນ້ອງເອີຍເນາະ ເຮົາກະຍິນດີກັບອ້າຍເກດເດີ ຍິນດີນຳ ດີໃຈນຳພີ່ນ້ອງເອີຍເນາະ ທີ່ໄດ້ມາຮອດຈຸດນີ້ ຈົນໄດ້ມາເຈີກັນ ຈົນໄດ້ເມືອບ້ານເມືອເມືອງຕູ້ຄຳນຳພີ່ນ້ອງເອີຍເນາະ ແລກໆກໍ ໂອ້ຍ ບໍ່ມີໃຜເຊື່ອພີ່ນ້ອງ ແຕ່ຕູ້ຄຳກໍຍັງບໍ່ເຊື່ອໄດ໋ຕອນແລກໆ ແມ່ນຢູ່ດອກ ບາງຄົນກໍວ່າ ໂອ້ຍ ອ້າຍເກດນີ້ມາແບບໃດເດ້ ຕົວະແລ້ວ ອ້າວເນາະ FC ກໍ ເອົາ ຕູ້ຄຳຢ່າຟ້າວໄປເຊື່ອອ້າຍເກດ ຜູ້ຊາຍຜູ້ນັ້ນໄດ໋ ວ່າຕູ້ຄຳຢ່າຟ້າວຊຸກຍູ້ໃສ່ກັນໄດ໋ ຕອນນັ້ນແມ່ນບໍ່? ແມ່ນ ເຮົາກໍເນາະ ສົມມຸດວ່າ ບໍ່ວ່າເຈົ້າຫຼືຂ້ອຍ ອ້າວ ສົມມຸດຕອນນັ້ນຂ້ອຍຊຸກຍູ້ເຈົ້າໃສ່ ບັດເປັນຫຍັງມາເດ້ ແມ່ນ ຕາຍເລີຍຂ້ອຍ ຕາຍ ເຫັນບໍ່ຕູ້ຄຳ ຂ້ອຍບອກເຈົ້າແລ້ວ ເຫັນບໍ່? ເຮົາກໍຕ້ອງເບິ່ງກັນໄປ ຕອນນັ້ນເນາະ ຫຼາຍຄົນກໍຄືຊິຕິດຕາມເບິ່ງຫັ້ນແຫຼະ ຫຼາຍຄົນກໍຮູ້ ແຕ່ວ່ານີ້ກໍມາເຫັນແລ້ວວ່າເປັນແນວໃດ ຈິດໃຈຄໍເກດມະນີ ແລ້ວກໍມາຮອດມື້ນີ້ ກໍດີໃຈນຳພີ່ນ້ອງເນາະ ແລ້ວກໍມີເປົ້າໝາຍ ເປັນກຳລັງໃຈໃຫ້ ເອົາໃຫ້ໄດ້ເນາະ ແມ່ນ ເອົາໃຫ້ໄດ້ ແຕ່ວ່າມີ FC ພີ່ນ້ອງ FC ຜູ້ທີ່ສະໜັບສະໜູນນ້ອງມະນາວ ຈະໄດ້ມາ ຫຼືວ່າຮັກແພງນ້ອງມະນາວຢູ່ ຢາກໃຫ້ນ້ອງມະນາວມີອຸປະກອນເຮັດໄຮ່ເຮັດນາແລ້ວ ຫຼືວ່າຢາກສະໜັບສະໜູນ ແຕ່ວ່າຍັງບໍ່ອັນນັ້ນ ບາດນີ້ນີ້ນ້ອງມະນາວໄດ້ມີແລ້ວ ຜູ້ທີ່ຈະພາເຮັດພາສ້າງເນາະ ຜູ້ທີ່ເປັນເສົາຫຼັກໃຫ້ນີ້ກໍມີແລ້ວ ຕອນນີ້ພ້ອມເນາະ ພ້ອມ ຊ່ອຍນ້ອງມະນາວກໍຊ່ອຍໄດ້ພີ່ນ້ອງເອີຍເນາະ ບໍ່ວ່າຊິເປັນວັດຖຸສິ່ງຂອງເງິນທອງກໍຊ່ອຍໄດ້ເນາະ ຢ່າງເຊັ່ນວ່າ ໂອ້ ຍັງເງິນບໍ່ພໍຊື້ລົດຊື້ລາງ 4-5,000 ເປັນໝື່ນໃດກໍສາມາດຊ່ອຍເຂົ້າມາໄດ້ ອັນນີ້ເວົ້າໃນມຸມຜູ້ທີ່ສະໜັບສະໜູນນ້ອງມະນາວ ແລະ ສົ່ງເສີມຢາກຊ່ອຍເຫຼືອນ້ອງມະນາວ ແຕ່ກ່ອນ ແຕ່ຜ່ານມາເນາະ ກໍຊ່ອຍໄດ້ເນາະ ອ້າຍເກດເນາະ ບັດນີ້ເນາະ ແມ່ນ ເພາະວ່າ ໄດ້ ຫຼາຍຄົນກໍໄດ້ເຫັນແລ້ວວ່າບໍ່ຜິດຫວັງແນ່ນອນ ເຈີອ້າຍເກດແລ້ວ ວ່າລາວທຳໄດ້ຈິງ ເຮັດໄດ້ຈິງແນ່ນອນ ລາວກໍເມືອສູ່ຫານ້ອງມະນາວຮອດທີ່ ແລ້ວກະຕູ້ຄຳກໍໄດ້ພາ FC ມາເຫັນນີ້ ໝ່ອງຢູ່ໝ່ອງເຊົາເຮັດວຽກເຮັດງານລາວນີ້ ເຫັນບໍ່ ຫ້ອງຢູ່ ຫຼາຍຄົນກໍຄືຊິເຂົ້າໃຈເນາະ ການຢູ່ເປັນຢູ່ ຄົນສູ້ຊີວິດເປັນແນວໃດພີ່ນ້ອງ ຕູ້ຄຳຜ່ານເບິດແລ້ວຈຸດນີ້ນະ ກ່ອນທີ່ຕູ້ຄຳຢູ່ໃນກຸງເທບ ຫ້ອງຕູ້ຄຳຢູ່ຕອນນີ້ກໍນີ້ປະມານນີ້ແຫຼະພີ່ນ້ອງ ຫ້ອງເຊົ່າເຂົາຊື້ນີ້ ເນາະ ອ້າຍເກດເນາະ ແມ່ນ ທຸກຄົນທີ່ເບິ່ງຄລິບນີ້ນະ ຜູ້ທີ່ຫາເຊົ້າກິນຄ່ຳສູ້ຊີວິດຄືກັນນີ້ ແມ່ນ ເຂົາຊິຮູ້ນະ ເຂົາຊິ ຮູ້ ແລະ ເຂົ້າໃຈ ເຂົ້າໃຈດີ ເຂົ້າໃຈດີ ທຸກຄົນຜູ້ທີ່ເຂົາລ່ຳລວຍມາກະຜ່ານຈຸດນີ້ທັງນັ້ນ ຜ່ານຈຸດນີ້ ອີ່ຫຼີເນາະ ອ້າຍເກດເນາະ ແມ່ນ ຢູ່ທີ່ວ່າເຮົາຊິໄປຖືກດວງ ຖືກຊະຕາເຮົາບໍ່ເນາະ ຖ້າໄປບໍ່ຖືກກະລົ້ມລຸກຄຸກຄານ ກໍວ່າກັນໄປ ພີ່ນ້ອງເອີຍ ແນວນີ້ແຫຼະເນາະ ແຕ່ວ່າ 2 ເດືອນນີ້ນະ ເມືອແນ່ນອນແມ່ນບໍ່? ເມືອແນ່ນອນ ເມືອ ເມືອນີ້ຄືຈັດງານແຕ່ງເລີຍເນາະ ແມ່ນ ແຕ່ງເລີຍ ຂໍເລີຍ ເພາະວ່າຮັບຮອງວ່າໄປສົມບູນແບບຢູ່ແລ້ວ ເພາະວ່າທາງບ້ານກໍມີຕູ້ສິບຄອຍດຳເນີນການຢູ່ ແມ່ນ ທາງຄອບຄົວນ້ອງມະນາວ ມີ FC ຄອຍສະໜັບສະໜູນຢູ່ ພີ່ນ້ອງເອີຍເນາະ ຢ່າຄິດວ່າເຮົາບໍ່ມີຫຍັງແຫຼະ ທຸກຄົນວ່າ ໂອ້ຍ ມອງຂ້າມບໍ່ໄດ້ ພີ່ນ້ອງເອີຍເນາະ ອີກຢ່າງກໍເພື່ອຮອດນີ້ ມັນກໍໝົດຕິໜ້າຝົນ ເບິດແລ້ວ ເບິດເນາະ ເບິດ ການ ໄປມາແຖວທາງນັ້ນກໍຈະສະດວກສະບາຍ ສະດວກ ບໍ່ເປື້ອນ. ພີ່ນ້ອງເອີຍເນາະ ອ້າຍເກດ ລະຫວ່າງລົດໄຖນີ້ກັບເຮືອນນີ້ ເຈົ້າຊິເອົາລົດກ່ອນແມ່ນບໍ່? ເອົາລົດກ່ອນ. ແລ້ວຄ່ອຍປັບປຸງເຮືອນໄປເນາະ. ຄ່ອຍປັບປຸງເຮືອນໄປ. ເພາະວ່າ ເພາະວ່າຕົວນີ້ອຸປະກອນທີ່ເຮົາທຳມາຫາກິນ ຕ້ອງເຮັດ ຕ້ອງເຮັດ ຕ້ອງເອົາຕົວນີ້ກ່ອນ. ເພາະວ່າ ທີ່ວ່າເຮືອນເຮົາມີພໍຢູ່ແລ້ວ ເຮົາ ຢູ່ກ່ອນ ແນມເຫັນເພາະວ່າ ໂອ້ ຄັນເຮົາຊິເຮັດເຮືອນໃໝ່ ເຮົາໄປຫາເງິນ ຕົວນີ້ມັນຊິພາເຮົາໄປ ເຮົາບໍ່ມີ. ແມ່ນ ແມ່ນຢູ່. ເຮົາຕ້ອງເອົາຕົວນີ້ກ່ອນ. ແມ່ນ ລົດນີ້ກໍໃຊ້ໄດ້ຫຼາຍຢ່າງເດ້. ໃຊ້ໄດ້ຫຼາຍຢ່າງ. ສົມມຸດວ່າມີຄົນຈ້າງໄປແກ່ຫັ້ນແກ່ນີ້ ເຮົາກໍໄປໄດ້ ກໍໄປໄດ້. ມັນກໍໄດ້ຄືກັນ ພີ່ນ້ອງເນາະ ຖືວ່າຄວາມຄິດໂອເຄ. ແລະເຮືອນນີ້ກໍຄ່ອຍເຮັດຄ່ອຍສ້າງໄປເນາະ ເວົ້າບໍ່ແນ່ ເທື່ອມີ FC ເພິ່ນຊ່ວຍເຫຼືອເຂົ້າມາກໍມີເດ້ພີ່ນ້ອງ. ເສົາເພິ່ນກໍໄດ້ເດ້ຕອນ ເປັນເສົານ້ອງແອມຫາໄວ້ບາດເນາະ. ແມ່ນ. ຄິດວ່າມັນຊິໃຊ້ໄດ້ບໍ່ ອ້າຍເກດ? ເສົາຫວາ? ແມ່ນ ມັນຫຼາຍປີແລ້ວ. ໄດ້ ໄດ້ເນາະ ຫຼາຍປີແຮ່ງດີ. ແຮ່ງທົນແມ່ນບໍ່? ໂອ້ຍ ຕາກແດດຕາກຝົນຍັງດີແມ່ນບໍ່? ແມ່ນ. ບໍ່ຜຸ. ບໍ່ຜຸ. ໂອ້ ຂ້ອຍໄປເຫັນແລ້ວ ເສົາຍັງ ຍັງໂອເຄໄດ໋. ໂອເຄຢູ່ຄືເກົ່າ. ແຕ່ວ່າແມ່ນ້ອງມະນາວ ໂອ້ ມັນໃຊ້ໄດ້ບໍ່ ມັນຫຼາຍປີ. ໂອ້ຍ ໂອ້ຍ ແຮ່ງດີເນາະ. ເຫັນບໍ່ພີ່ນ້ອງ ນີ້ເຊັ່ນພະນີ້ ພະເກົ່າແກ່ນີ້ແຮ່ງທົນແຮ່ງສັກສິດວ່າຊັ້ນ. ບາງເທື່ອຕະປູຂີ້ໝ້ຽງກັບຕະປູຊື້ມາໃໝ່ນີ້ໄປຕອກຂີ້ໝ້ຽງຍັງດີກວ່າເດ້. ໄດ້ດີກວ່າ. ເຫັນບໍ່ ເຮົາຢ່າມອງຂ້າມພີ່ນ້ອງເອີຍເນາະ. ເປັນນັ້ນແຫຼະ ນ້ອງແອມເພິ່ນໄດ້ຊື້ໄວ້ເນາະ. ແມ່ນ. ແຕ່ເປັນສາວຕາມທີ່ວ່າເຮົາໄດ້ຂໍ້ມູນມາຈາກນ້ອງມະນາວນະພີ່ນ້ອງເອີຍ. ເອົາ ໂອເຄພີ່ນ້ອງ ກໍຈະປະມານນີ້. ສຳລັບຄລິບນີ້ກໍ ຕູ້ຄຳກໍໄດ້ມາຮອດມາເຖິງອ້າຍເກດມື້ນີ້ຢ່າງເປັນທາງການເນາະ ແລ້ວກໍມາເຫັນການເປັນຢູ່ອີ່ຫຼີຕາມທີ່ຕູ້ຄຳເວົ້າ ແລ້ວກໍ FC ໃຫ້ມາຫັ້ນແຫຼະ. ນີ້ແຫຼະພີ່ນ້ອງ ການເປັນຢູ່ ອ້າຍເກດເພິ່ນກໍຫຸງເຂົ້າບໍ່ ອ້າຍເກດ? ໂອ້ ເພິ່ນຫຸງເຂົ້າ ຈັກເພິ່ນເຮັດຫຍັງສູ່ກິນມື້ນີ້ພີ່ນ້ອງເອີຍເນາະ. ຊິຈີ່ຊີ້ນເອັນນີ້ແຫຼະ. ໂອ້ ຈີ່ຊີ້ນເອັນ ພີ່ນ້ອງເອີຍເນາະ. ເຂົາເພິ່ນຫໍ່ໃຫ້. ຢູ່ໃສ? ຢູ່ໃສ? ຢູ່ມາແຕ່ບ້ານພຸ້ນຕິ. ແມ່ນ້ອງມະນາວນະບໍ່? ເອີ. ໂອ້ ຍັງບໍ່ເບິດຢູ່. ຍັງບໍ່ເບິດຢູ່. ປາດ ພີ່ນ້ອງເອີຍ ເຫັນບໍ່? ມີຄຸນຄ່າທາງຈິດໃຈ ມີກຳລັງໃຈ ເຫັນບໍ່? ພວກເຖົ້າເພິ່ນຫ່ວງໃຍ. ເອົ້າ ໄປສູ່ວຽກສູ່ງານ ເວລາກິນໄປກໍມີຄວາມສຸກໄປເດ້ ພີ່ນ້ອງເອີຍເນາະ. ອັນນີ້ເວົ້າໃນມຸມຂອງຂ້ອຍໄດ໋. ແມ່ນ ອີ່ຫຼີໄດ໋. ແມ່ນ. ໂອ້ ຂອງເພິ່ນນັ້ນໃຫ້ເຮົາກໍມີກຳລັງໃຈອີກແຫຼະພີ່ນ້ອງເອີຍ. ເອົ້າ ຈັ່ງໃດກໍກິນເຂົ້ານຳກັນກ່ອນຈັ່ງເມືອມື້ນີ້ເນາະ ອ້າຍເກດເນາະ. ແມ່ນ. ໂອເຄ ພີ່ນ້ອງ ມາຮອດມາເຖິງແລ້ວ. ໂອເຄ ແມ່ຕູ້ຄຳຈະໄດ້ຂໍຕົວຈົບຄລິບເລີຍເນາະ. ເອົາຕິ. ສະບາຍດີ. ສະບາຍດີ ແລະ ສະຫວັດດີ FC ທຸກຄົນ. ບາຍບາຍ.